ଆସିଲୁ ଆम ଗୁଡୁର मोर गुड्डू बापा जाइछन्ति माछ धरिବାକୁ ପୋଳ ତିଆରି କରି ବର୍ଷା ହେଉଥିଲା ମାନେ ଦେଖନ୍ତୁ ମାନେ ବର୍ଷା ସାଥେ ଜଷ୍ଟ ପକଉଛି ବି ତଥାପି ବୋଲିବେ ଅଳ୍ପ ଅଳ୍ପ ଗୁଡୁ କଣ କରନ୍ତି ଗୁଡୁ ହାଇ ସାଙ୍ଗମାନେ କେମିତି ଅଛନ୍ତି ଆଶା କରୁଛି ଭଲ ଥିବେ ମୁଁ ବି ସକାଳୁ ସକାଳୁ ମସ୍ତ ଅଛି ତାପରେ ଦେଖନ୍ତୁ ମାନେ ଏତେ ବର୍ଷା ହେଉଛି ଆମର ସକାଳୁ ଲାଗିଲି ବର୍ଷା ରାତିରୁ ଲାଗିଲି ରାତିରୁ ହେଲି ଆଉ ଦେଖନ୍ତୁ ଏପର୍ଯ୍ୟନ୍ତ ଛାଡ଼ିବାକୁ ନାହିଁ ସକାଳୁ ସକାଳୁ ନ ବ୍ଲଗିଂ ଷ୍ଟାର୍ଟ କରୁଛି ଚାଲନ୍ତୁ ଯିବା ଆମକୁ କ'ଣ ଦେଖିବା କରୁଛ ଓଦା ସେ ଓଦା ଯାଇ ତା ଚିପୁଡୁଛ ଖାଇସାରିଲୁ କ'ଣ ଖାଇଲୁ ଭାତ ଡାଲି ଆଉ କ'ଣ ଖାଇଲୁ କ'ଣ ବର୍ଷା ହେଉଥିଲା ମାନେ ଦେଖନ୍ତୁ ମାନେ ବର୍ଷା ସାଥେ ଜଷ୍ଟ ପକଉଛି ବି ତଥାପି ବୋଲିବେ ଅଳ୍ପ ଅଳ୍ପ ଗୁଡୁ କ'ଣ କରନ୍ତି ଗୁଡୁ ବାପାର ଦେଖିବା ଟିକେ ମାନେ କରୁଛନ୍ତି ମାଛ ଧରିବାକୁ ମାନେ ଗୋଟେ ପୋଢ଼ୁଅ ଗୁଡୁ ବାପାର କେମିତି କରନ୍ତି ଦେଖିବା ଟିକେ ଚାଲିଛି ଦେଖନ୍ତୁ ଅଧା କାମ ସରିଗଲେ ଚାଲିଛି ଆସିଲୁ ଆମ ଗୁଡୁର मोर गुड्डू बापा जाइछन्ति माछ धरिବାକୁ ପୋଳ ତିଆରି କରି बहुत दूर में अच्छे आम गुडू बाबू धरती अखा माछ धरिक आइले अखारे पुरेबे डायरेक्ट आज मैंने ये धरते धरी पारे आमरी बिलू आइले रेडी झोल करेंगे माने पूरा नादिकी खाइबे से बापा गहरे तो पूरा पूरा पाख सेमती आम जाइए माछ धरिया जाल बसई तो से माछ नहीं नवाक जाए गुडू बापा गुडू बापा आम गुडूर बापा आमती पोल धरी पोल साथे तैयारी साथे धरिक नहीं गले तो माछ धरिया पोलटा थिला ना अधा तैयार होगी तैयारी पड़े तापर धरती अखा आमर गुडू बाबू आमर स्कूल जाइल जे स्कूल जाकि अखा धरिक आस माछ धरिया अरे संडे संडे मस्ती करिए देखिए ठीक औषध खाइबे औषध आनी औषध आनलो से पानी अच्छी कि आना औषधटा देद मुंड टे कौन तो औषध टे देद आन जल्दी अरे बैग बैग मैं औषध तो देद औषध देदेली मैंने से खाऊ सब काटुछ